ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ ܓܘܝ ܠܢ. ܠܐܟܐ ܝܠܗ ܩܢܛܪܘܢ ܕܡܠܦܬܐ ܕܝܠ̈ܐ ܘܒܢܬ̈ܐ ܩܐ ܪܩܕܐ ܘܙܡܪܐ، ܗܪ ܕܐܟܝ ܕܐܗܐ ܨܘܪܬܐ ܫܦܝܪܬܐ ܕܐܠܓܘܕܐ ܐܝܬܢ ܒܚܙܝܐ ܝܬܘܢ. ܐܕܝܐ ܡܢ ܒܬܪ ܚܕܟܡܐ ܝܠ̈ܐ ܘܒܢܬ̈ܐ ܐܬܘܪ̈ܝܐ ܒܬ ܐܬܝ ܠܐܟܐ، ܘܚܙܚ ܡܘ ܒܬ ܥܒܕܝ ܡܢܝܗܝ، ܒܬ ܗܡܙܡܚ ܡܢ ܪܩܕܐ ܘܙܡܪܐ، ܒܬ ܫܩܠܚ ܦܝܠܡܐ ܡܚܙܚ ܠܗ ܩܬܘܟܘܢ. ܗܪ ܕܐܟܝ ܕܐܡܝܪܝ، ܐܗܐ ܡܕܝܢܬܐ ܕܟܪܣܢܕܪ ܝܠܗ، ܚܕ ܡܢ ܡܕܝܢܬ̈ܐ ܓܘܪ̈ܐ ܕܪܘܣܝܐ ܝܠܗ، ܓܘ ܕܐܗܐ ܣܗܡܐ ܠܡܪܙܐ ܕܝܡܐ ܟܘܡܬܐ. ܐܕܝܐ ܐܗܐ ܩܠܐ ܕܡܝܘܙܝܟ ܕܒܫܡܥܐ ܝܬܘܢ ܝܠܗ ܡܝܩܪܬܐ ܓܢܐ ܝܘܚܢܘܦܐ، ܐܝ ܕܟܐ ܗܡܙܡܐ ܓܘ ܦܪܣܩܠܐ ܕܢܝܢܘܐ. ܐܕܝܐ ܝܬܝܒܚ ܠܐܟܐ ܒܗܝܪܬܐ ܕܡܝܩܪܬܐ ܓܢܐ ܘܡܝܩܪܐ ܪܘܒܢ ܒܪܙܘܓܘ، ܗܘܕܪܐ ܝܘܚ ܚܕ website ܒܫܡܐ ܕܗܓܝܢܐ ܐܬܘܪܝܐ، ܒܬ ܚܙܝܬܘܢ ܓܘ internet، ܝܠܗ www.hagianaatouriya.com. ܒܘܫ ܨܦܝܝ ܝܠܗ ܒܬ ܚܙܝܬܘܢ ܓܘ Facebook، ܡܚܒܪܝܡܘܢ ܩܐ ܚܒܪ̈ܘܬܘܟܘܢ، ܟܠܗ ܚܙܡܢ̈ܐ ܕܐܝܬܠܘܟܘܢ. ܐܕܝܐ ܕܘܢܐ ܝܠ̈ܐ ܘܒܢܬ̈ܐ ܢܝܚܐ ܢܝܚܐ ܐܬܐ ܠܗܘܢ. ܐܢܝ ܟܠ ܝܠ̈ܐ ܘܒܢܬ̈ܐ ܐܬܘܪ̈ܝܐ ܝܢܐ، ܐܕܝܐ ܡܢ ܒܬܪ ܚܕܟܡܐ ܒܬ ܗܡܙܡܚ ܡܢܝܗܝ، ܒܬ ܪܩܕܝ، ܕܐܟܝ ܕܐܡܝܪܝ ܦܝܠܡܐ ܙܐ ܒܬ ܫܩܠܚ ܠܗ. ܐܗܐ website ܕܗܓܝܢܐ ܐܬܘܪܝܐ، ܗܪ ܕܐܟܝ ܕܡܘܚܒܪܚ، ܝܠܗ ܚܕ website ܡܪܕܘܬܐ، ܠܫܢܐ، ܣܦܪܝܘܬܐ ܘܬܫܥܝܬܐ. ܗܠ ܐܕܝܐ ܠܐܟܐ ܓܘ ܪܘܣܝܐ ܚܝܫܚ ܗܘܐ ܠܡܬܐ ܕܐܘܪܡܝ، ܐܘܪܡܝ ܝܠܗ ܐܘܦ ܓܘ ܪܘܣܝܐ، ܐܝܬܠܢ ܐܘܪܡܝ، ܐܝ ܐܘܪܡܝ ܓܘܪܬܐ ܝܠܗ ܓܘ ܐܬܪܐ ܕܐܝܪܢ. ܐܘܪܡܝ ܕܠܐܟܐ ܚܕ ܡܬܐ ܙܥܘܪܬܐ ܝܠܗ، ܐܝܬܠܗ 350 ܒܬܘܬ̈ܐ. ܐܕܝܐ ܠܐ ܝܢܐ ܟܠܗ ܐܬܘܪ̈ܝܐ، ܐܝܢܐ ܒܚܝܐ ܝܢܐ ܪܒܐ ܒܢܝ̈ ܐܘܡܬܢ ܬܡܐ، ܚܙܝܐ ܠܝܢܐ ܪܒܐ ܚܘܒܢ̈ܐ، ܐܢܝ ܦܝܠܡܐ ܒܬ ܚܙܝܬܘܢ ܠܗܘܢ. ܐܕܝܐ ܗܡܙܡܚ ܡܢ ܡܝܩܪܬܐ ܓܢܐ ܩܕ ܝܗܘܐ ܠܐܟܐ ܡܝܘܙܝܟ ܡܚܝܐ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܥܠ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ ܩܕ ܒܚܙܝܐ ܝܬܘܢ ܩܬܢ، ܒܫܡܥܐ ܝܬܘܢ ܩܬܢ، ܒܥܝܬܘܢ ܝܕܥܝܬܘܢ ܒܣ ܐܢܫ̈ܐ ܕܪܘܣܝܐ. ܐܕܝܐ ܕܐܟܝ ܐܡܝܪܗ ܡܝܩܪܐ ܘܠܘܕܝܐ، ܐܬܝܚ ܓܘ ܚܕ center، ܐܝܟܐ ܕܝܢܐ ܒܓܡܥܝܐ ܟܠܗ ܡܠܬ̈ܐ ܩܕ ܒܚܝܐ ܝܢܐ ܓܘ ܕܐܗܐ ܡܕܝܢܬܐ ܕܝܢ، ܠܐܟܐ ܡܢ 100 ܡܠܬ̈ܐ ܙܘܕܐ ܐܝܬܢ، ܘܠܐܟܐ ܓܘ ܕܐܗܐ center ܒܓܡܥܝܐ ܝܢܐ ܦܪ̈ܝܫܐ ܦܪ̈ܝܫܐ ܕܣܬܐ ܕܪܩܕܐ، ܙܡܪ̈ܐ، ܝܣܘܪ̈ܐ، ܒܐܬܝܐ ܝܢܐ ܡܠܘܦܐ ܝܢܐ ܪܩܕܐ، ܡܠܘܦܐ ܝܢܐ ܠܫܢܐ، ܟܠ ܡܠܬ، ܘܡܠܘܦܐ ܝܢܐ ܡܪܕܘܬܐ ܕܡܠܬ̈ܐ ܓܢܝܗܝ، ܘܐܕܝܘܡ ܝܘܡܐ ܕܝܢ ܝܠܗ، ܝܘܡܐ ܕܚܕܒܫܒܐ، ܣܥܬ 1، ܠܐܟܐ ܒܓܡܥܝܐ ܝܢܐ ܝܠ̈ܐ. Вот сюда, смотрите. Вот так. Вот этот поворот должен быть, смотрите, вот так вот. Поворот, почти. ܗܪ ܒܚܙܝܐ ܝܬܘܢ ܐܗܐ ܡܝܩܪܬܐ ܠܝܕܐ ܝܠܗ ܪܒܝܬܐ ܘܡܠܦܢܬܐ، ܘܝܠܗ ܚܫܠܗ ܕܒܩܐ ܚܕ ܓܗܐ ܪܩܕܐ. ܕܐܝܡܐ ܣܡܘܩܬܐ ܠܒܝܫܬܐ ܝܠܗ ܝܠܗ ܡܝܩܪܬܐ ܐܪܒܝܠܐ، ܒܩܪܝܐ ܝܠܗ ܓܘ ܒܝܬ ܨܘܒܐ ܕܡܕܝܢܬܐ ܕܟܪܣܢܕܪ. ܐܢܝ ܒܢܬ̈ܐ ܐܚܪ̈ܢܐ ܠܐ ܝܘܢ ܒܝܕܥܝܐ. ܐܗܐ ܡܝܩܪܬܐ ܓܢܐ ܝܠܗ، ܩܕ ܒܓܝ ܝܕܘ ܠܗ ܒܪܩܕܐ. ܗܪ ܗܕܟܐ ܝܠ̈ܐ ܙܥܘܪ̈ܐ ܕܝܢܐ ܒܪܩܕܐ. ܟܠ ܚܕܒܫܒܐ ܣܥܬ 1 ܒܬܪ ܝܠ̈ܐ ܘܒܢܬ̈ܐ ܐܬܘܪ̈ܝܐ ܓܡܘܥܐ ܝܢܐ ܠܐܟܐ، ܡܠܘܦܐ ܝܢܐ ܪܩܕܐ ܘܙܡܪܐ. ܗܠܒܬ ܪܒܐ ܡܢܝܗܝ ܠܫܢܐ ܕܝܢ ܠܐ ܝܢܐ ܒܝܕܥܝܐ ܐܢܝ ܒܢܬ̈ܐ، ܐܝܢܐ ܒܝܕܥܝܐ ܝܢܐ ܩܕ ܐܬܘܪ̈ܝܐ ܝܢܐ. А теперь, смотрите, вперёд побежали все, смотрите. Ещё раз, побежали. А вы можете бегать. ܐܢ ܪܒܐ ܓܗ̈ܐ ܒܚܙܝܐ ܝܘܚ ܩܕ ܝܠ̈ܐ ܒܢܬ̈ܐ ܕܪܘܣܝܐ، ܐܪܡܢܝܐ، ܓܘܪܓܝܐ، ܐܘܟܪܝܢܐ، ܪܩܕܐ ܫܦܝܪܐ ܒܪܩܕܐ ܝܢܐ، ܣܒܒ ܒܚܙܝܐ ܝܠܗ ܩܕ ܝܠ̈ܐ ܙܥܘܪ̈ܐ ܡܢ ܙܥܘܪܘܬܝܗܝ ܡܠܘܦܐ ܝܢܐ ܪܩܕܐ ܕܓܢܢ. ܐܝܟ ܥܕܬܐ ܓܘܪܬܐ ܝܠܗ ܕܝܠ̈ܐ ܒܢܬ̈ܐ ܠܐܟܐ ܙܥܘܪ̈ܐ ܕܝܢܐ ܒܪܩܕܐ. ܬܟܠܐ ܕܚܕ ܝܘܡܐ ܗܘܝܐ ܗܘܐ ܐܚܢܢ ܙܐ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ ܗܘܝ ܗܘܐ ܠܢ ܗܕܟܐ ܓܘܕܐ ܘܣܝܥܬܐ ܕܪܩܕܐ ܘܙܡܪܐ، ܝܠ̈ܐ ܒܢܬ̈ܐ ܝܠܦܝ ܗܘܐ ܠܗܘܢ ܐܢܝ ܪܩܕܐ. ܣܒܒ ܒܕܐܢܝ ܪܩܕܐ ܘܙܡܪ̈ܝܬܐ ܝܢܐ ܩܕ ܐܚܢܢ ܟܐ ܡܨܚ ܐܘܦ ܪܙܐ ܪܝܙܐ ܕܐܒܗ̈ܬܢ ܡܢ ܫܢ̈ܐ ܥܒܝܪ̈ܐ ܦܝܫܐ ܝܢܐ، ܐܘܦ ܐܚܢܢ ܚܡܚ ܠܗܘܢ. ܐܕܝܐ ܚܙܚ ܕܐܟܝ ܒܪܩܕܐ ܝܢܐ. Так, Хана, назад. ܡܠܦܬܐ ܕܥܪܝܩܬܐ ܝܘܚ ܓܘ ܐܬܪܐ ܕܪܘܣܝܐ، ܓܘ ܡܕܝܢܬܐ ܕܟܪܣܢܘܕܪ. ܠܐܟܐ ܬܦܝܩ ܠܢ ܒܡܝܩܪܬܐ ܪܒܝܬܐ ܠܝܕܐ، ܙܘܕܐ ܡܢ ܕܐܗܐ ܠܐ ܒܝܕܥܝܐ ܒܘܬ ܕܝܗ، ܘܡܝܩܪܐ ܡܘܚܒܐ ܪܘܣܠܢ. ܐܕܝܐ ܒܬ ܗܡܙܡܚ ܡܢܝܗܝ، ܝܠ̈ܐ ܒܢܬ̈ܐ ܙܐ ܠܐܟܐ ܝܢܐ، ܐܢܝ ܦܝܠܡܐ ܕܚܙܝܐ ܠܘܟܘܢ، ܩܕ ܒܪܩܕܐ ܝܗܘܐ ܐܗܐ ܡܘܚܒܬܐ ܕܒܢܝ̈ ܐܘܡܬܢ، ܘܟܠܗ ܒܒܐ ܝܡܐ، ܚܕܟܡܐ ܡܢܝܗܝ ܝܡܐ ܐܬܝܐ ܝܢܐ ܠܐܟܐ، ܩܕ ܝܠܦܝ ܠܗ ܐܗܐ ܪܩܕܐ، ܕܐܟܝ ܕܐܡܝܪܢ، ܚܡܚ ܠܗܘܢ ܪܙܐ ܪܝܙܐ ܕܐܒܗ̈ܬܢ ܒܪܩܕܐ ܘܒܙܡܪܐ. ܫܠܡܐ ܠܟܝ ܡܝܩܪܬܐ ܠܝܕܐ. ܡܝܩܪܬܐ ܠܝܕܐ ܚܕܟܐ ܪܒܐ ܗܡܙܡܬܐ، ܠܝܕܐ ܡܢܝ ܝܠܗ؟ ܐܢܐ ܫܡܝ ܠܝܕܐ ܝܠܗ. ܐܢܐ ܡܩܪܢ ܩܐ ܝܠ̈ܐ ܙܥܘܪ̈ܐ ܪܩܕܐ ܕܣܘܪܝܐ. ܡܠܘܦܐ ܕܪܩܕܐ ܩܐ ܝܠ̈ܐ ܙܥܘܪ̈ܐ ܕܣܘܪܝܐ. ܟܡܐ ܝܠ̈ܐ ܒܢܬ̈ܐ ܐܝܬ ܠܟܝ ܠܐܟܐ؟ 15. 15. 15 ܝܠ̈ܐ ܙܥܘܪ̈ܐ. ܫܒܥܐ ܒܢܬ̈ܐ. ܝܠ̈ܐ ܒܢܬ̈ܐ ܠܘܠ ܝܢܐ ܗܝ. ܪܒܐ ܨܦܝܝ. ܐܢ ܟܡܐ ܫܢ̈ܐ ܩܐ ܕܐܢܝ ܡܠܘܦܐ ܝܘܬ؟ ܐܢܐ ܬܪܝ ܫܢ̈ܐ. ܬܪܝ ܫܢ̈ܐ. ܡܢ ܩܕܡ ܕܝܟܝ ܡܐ ܐܝܬ ܗܘܐ ܠܐܟܐ ܡܠܦܐ ܪܩܕܐ ܩܐ ܕܐܢܝ ܝܠ̈ܐ ܒܢܬ̈ܐ؟ ܠܐܟܐ ܠܐ ܐܝܬ ܗܘܐ، ܐܝܬ. ܡܩܪܬ ܐܠܐ ܓܝܘܪܓܝܙܘܐ. ܐܝܐ художественный руководитель. ܫܠܡܐ ܠܘܟ ܪܘܣܠܢ. ܫܠܡܐ ܠܘܟ. ܐܢܬ ܕܐܟܝ ܝܘܬ؟ ܨܦܝܝ ܝܘܢ. ܐܢܬ ܐܝܟ ܕܚܙܐ ܠܢ ܠܐܟܐ ܡܬܘܬ music ܩܐ ܕܐܢܝ ܝܠ̈ܐ ܒܢܬ̈ܐ ܒܪܩܕܐ ܝܢܐ. ܓܢܘܟ ܠܐܟܐ ܙܐ ܪܩܕ ܠܘܟ. ܐܢܬ ܩܕܡܬܐ ܪܩܝܕܐ ܝܘܬ ܠܐܟܐ؟ ܗܐ. ܚܘܒ ܬܝ ܪܘܣܠܢ ܒܪܘܢ ܡܢܝ ܝܠܗ، ܡܘܕܝ ܝܠܗ؟ ܐܚܢܢ ܐܬܝܐ ܝܘܚ ܡܢ ܐܪܡܢܝܐ، ܓܘ ܟܪܣܢܘܕܪ. ܘܐܢܝ уже 20 ܫܢ̈ܐ ܠܐܟܐ ܒܚܝܐ ܝܘܚ، 10 ܫܢ̈ܐ ܓܘ ансамбль. ܒܪܩܕܐ ܝܘܬ. ܗܐ. ܐܕܝܐ ܐܚܢܢ ܓܘܡܥ ܠܢ ансамбль ܕܘܠܗ، ܐܢܝ ܝܠ̈ܐ ܙܥܘܪ̈ܐ. ܐܢܝ ܕܡܠܘܦܐ ܝܘܚ ܝܠ̈ܐ ܙܥܘܪ̈ܐ. ܦܠܛܚ концерт، ܒܫܚ ܒܚܕܪܚ، фестиваль ܗܘܐ ܠܗ ܪܒܐ. ܟܠܢ ܒܪܩܕܐ ܝܢܐ. ܐܚܬܘܢ ܒܡܘܕܝ ܫܡܐ ܒܪܚܫܐ ܝܬܘܢ؟ ܒܫܡܐ ܕܝܠ̈ܐ ܒܢܬ̈ܐ ܕܟܪܣܢܘܕܪ، ܒܫܡܐ ܕܣܘܪܝܐ، ܒܫܡܐ ܕܐܬܘܪܝܐ، ܒܡܘܕܝ ܫܡܐ؟ ܐܣܝܪܝܐ ܒܪܚܫܐ ܝܬܘܢ؟ ܗܐ. ܟܠܘܟܘܢ ܒܪܚܫܐ ܝܬܘܢ ܒܫܡܐ ܕܐܣܝܪܝܐ. ܗܐ، ܪܒܐ ܨܦܝܝ. ܐܕܝܐ ܚܕ ܫܘܠܐ ܪܒܐ ܥܣܩܐ ܘܙܚܡܬ ܝܠܗ ܩܐ ܕܐܢܝ ܝܠ̈ܐ ܒܢܬ̈ܐ ܡܠܦܬܐ، ܕܐܟܝ ܕܚܙܐ ܠܢ ܚܕܟܡܐ ܡܢܝܗܝ ܙܥܘܪ̈ܐ ܝܢܐ، ܐܚܟܝ ܐܩܠܬ̈ܐ ܡܓܒܘܓܐ ܝܢܐ، ܚܘܒ ܨܦܝܝ ܝܠܗ، ܡܢ ܙܥܘܪܘܬܐ ܒܕ ܝܠܦܝ. ܐܕܝܐ ܒܥܝܚ ܚܕ ܡܢܕܝ ܐܝܬ ܠܘܟ ܬܢܝܬ ܩܐ ܕܐܢܝ ܝܠ̈ܐ ܒܢܬ̈ܐ ܓܘ ܕܘܢܝܐ، ܒܚܙܝܐ ܝܘܚ ܝܢܐ ܝܠܦܝ ܐܢܝ ܙܐ ܪܩܕܐ؟ ܗܐ، конечно، ܟܠ ܪܩܕܢ ܝܠܦܝ ܠܗܘܢ، ܠܫܢܢ ܠܐ ܡܢܫܝ ܠܗܘܢ، ܚܘܫ ܗܡܫܐ ܡܘܚܒܐ ܗܘܝ، ܫܠܡܐ ܟܠ ܐܬܘܪ ܕܘܢܝܐ. ܗܘܝܬ ܪܒܐ ܒܣܝܡܐ، ܫܠܡܐ ܡܛܝ ܘܫܠܡܐ ܕܟܠ ܒܢܝ̈ ܐܘܡܬܢ ܙܐ، ܥܠ ܕܐܢܝ ܝܠ̈ܐ ܒܢܬ̈ܐ ܕܝܢܐ ܝܬܝܒܐ ܠܐܟܐ، ܡܝܩܪܬܐ ܠܝܕܐ ܩܕ ܡܠܘܦܐ ܝܠܗ. ܐܝܢܐ ܡܝܩܪܬܐ ܠܝܕܐ ܙܐ ܠܫܢܐ ܕܝܢ ܪܒܐ ܪܒܐ ܨܦܝܝ ܠܐ ܝܠܗ ܒܝܕܥܝܐ، ܐܝܢܐ ܚܘܒܐ ܕܐܝܬ ܠܗ ܩܐ ܡܠܦܬܐ ܕܐܢܝ ܝܠ̈ܐ ܒܢܬ̈ܐ، ܨܦܝܝ ܒܚܝܠܐ ܕܐܠܗܐ ܒܪܘܢܐ ܐܝܬ ܠܗ ܒܫܡܐ ܕܝܘܚܢܢ ܐܝܟ ܒܝܕܥܝܐ ܨܦܝܝ، ܓܘ ܡܕܪܣܐ ܟܐ ܩܪܝ ܠܫܢܐ ܕܝܢ. ܘܟܠ ܐܢܝ ܝܠ̈ܐ ܒܢܬ̈ܐ ܐܚܪ̈ܢܐ ܙܐ ܚܕ ܥܕܢܐ ܒܬ ܐܬܝܐ ܒܕ ܝܠܦܝ. ܡܝܩܪܬܐ ܠܝܕܐ، ܬܢܝ ܐܢܝ ܝܠ̈ܐ ܒܢܬ̈ܐ ܩܕ ܐܬܝܢܐ ܠܐܟܐ، ܟܠ ܚܕ ܫܡܗ ܒܝܕܥܝܐ ܠܫܢܐ ܕܝܢ ܨܦܝܝ ܠܐ ܝܢܐ ܒܝܕܥܝܐ، ܫܡܗ ܡܕܥܝ ܠܝ ܚܙܚ ܡܢܝ ܝܢܐ. ܫܡܗ. ܐܢܐ ܟܪܝܣܬܝܢܐ. ܐܢܐ ܐܘܠܐ. ܐܢܐ ܣܫܐ. ܫܡܝ ܐܠܝܢܐ. ܠܝܢܐ. ܪܝܬܐ. ܝܘܚܢܢ. ܩܘܝܐ ܬܢܝ. ܐܕܡܝ. ܐܢܐ ܫܡܝ ܝܘܚܢܢ. ܒܣܡܐ ܓܢܟ. ܐܠ. ܡܪܝܐ. ܡܪܝܐ. ܐܪܬܘܡ. ܐܢܐ ܫܡܝ ܕܝܢܐ. ܕܝܢܐ. ܐܢܐ ܣܝܡܐ. ܣܝܡܐ. ܐܝܐ ܙܥܘܪܬܐ؟ ܙܥܘܪܬܐ ܒܪܬܐ ܫܦܝܪܬܐ ܠܝܙܐ. ܠܝܙܐ. ܘܫܝܢܐ.